ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላሂ ወበረካቱ። መርሐባ ሐይሳም መተንሰትነ ካልኣይ ክፋል ነተላሌ ህሌና። ታሪክ ሙዛሀራት ናይ ሸዐብ ኤሪትርያ ወሓልየን ገብእ ለህለ ሙዛሀራት ተእይድ አው ህዬ ደዓም እግል ሼክ ሸዕባን ምን መዲነት ግንዳዕ ለተአሰረ ወከልወት ናይ ቁርአን እበ ንዛም ለትደበአት፣ ዲብ እሊ ሸባብ እንደ ፈግረ ሙዛሀራት ወደ ህለ። እትሊ ካልኣይ ክፋል አዜ እተ ሙዛሀራት ናይ ካርጅ ዲብ እግል ንትሃጌ ሓልየን ገብእ ለህላ፣ ዲብ ታሪኩ ተሃጌነ ከአነ። ኡስታዝና ዐብደልረሕማን፣ እስኪ አዜ አነ ምን ዲብለ ሙዛሀራት እለ ዕንታቼ ፈትሐ 2014፣ ምነ አስተብዴነ እስክ እግል 2025 ሙዛሀራት፣ ያኒ፣ ገብእ ዐለን ቀይብ ይዐልናኒ። አዜ አክር ሙዛሀረት ዐባይ ለዐለት ሙዛሀረት ናይ ሰነት 2004 ናይ ጅኔቭ፣ ወእለ ጠብዓን እዳነት እግለ ንዛም ተ ወሙባሸረት እስቃጥ ንዛም እቡ ቱ ለእንጣልብ ዐልነ። ወለ ተቅሪበን ይምክን ቱ ሹሩካም ዲብ ዐለው 12,000 ለገብእ ኤሪትርይን ዐለት ምን ኩሉ ለአጥያፍ ናይ ሸዐብ ኤሪትርያ። ወሐቆሃ ህዬ ሙዛሀራት ሙስተወ ናይ ምዱን ናይ ኡሩበ ወአሜሪከ ደዓም እግል ቀድየት ናይ ሼክ ሙሰ ዐለት። ሼክ ሙሰ ቀደመ ንዛም ሙባሸረተን ዋድሕ ተሃጋ፣ እግል ዲንና ወእግል ሸረፍና ወእግል ዐርድና ምን ኦሮ ኢንፈርህኒ፣ ምን ሞት ኢንፈርህ፣ ምን ሐቴ ኢንፈርህ እንደ ቤለ ሸዐብ አስመረ ቃንጸ ተሐረከ። ወላኪን ምን እንሰር ህዬ ዲብ ምዱን ናይ ኡሩበ ወአሜሪከ ኩሉ ምስል ቃንጸ። ለወቀት ለሃ ሸዐብ ናይ ኤሪትርያ ወሕደቱ ለወቀት ለሃ ተአመረት መረ ብምስተወ ዓሊ። ላኪን ፊ ነፍስ ልወቅት ለንዛም ሼክ ሙሰ ግናዘቱ ሰልመ እንኩም ቤለ፣ ነብረዶ ዲበ። ተማም። ለሙዛሀራት ነታይጅ ስልብየ ለአመጽእ ገብእነ። ሕነ ጠብዓን ሕነ ይብለከ ነፈር ጸበጠ ምን ገብእ ዲብ ኤሪትርያ ኢፈግርኒ፣ ኸላስ ዲበ ካን ልሸረብ። ላኪን ሀል ሙዛሀራት እሊ ድቁጣት ወደ ዲበ ሙዕተቀል ለከ፣ ያኒ፣ እግልሚ ሕነ ለስትራቲጅየት ኢንቀይር። ዳኢመን ሙዛሀራት በነቲጀ ስልብየ መጸነ ህለ። ሙዛሀራት ዐለ ዲብ ለንደን፣ ምን ለንደን አስተብደል ሙዛሀራት እሊ ወለወስፍ ናይለ ንዛም ጣኢፍ እንደ በህለቱ ለልትወሰፍ ለዐለ። ዲብለ ካን ረአይከ እግል ተህበኒ ቱ። ለሙዛሀራት ሙባሸረተን ፈግረት ወቀደም ሰፋረት ናይ ኤሪትርያ በጥረት። ወፊ ነፍስ ልወቅት ከማን ሜዳን ናይ ዲቡ ሰላት ጅምዐት ገብአት። ወከማን ህግየ ዐለ ምን ለንደን ለፈግረ ኸበር ይዐለ እግልነ ለልብሎ ብዙሓም ዐለው፣ ኻሰተን ምን አጃንብ አልመሲሒ። ወእሊ ኩሉ ገብአ። ፈእግልሚ እሊ እትጃሃት እሊ፣ ያኒ፣ ፊ ነፍስ ልወቅት ሼክ ሸዕባን ኢፈግረ ወላ ከማን ለንዛም ብክሱስ ለናዩ ከማን ለተሃገዩ ይሀላን እምበል ለአደዋት ለናዩ ዲብ ካርጅ ለህለው። ፈእስኪ አወል ሐይ ተቅይምከ ናይለ ሙዛሀራት ናይ ለንደን ዲበ እግል ንትሃጌ ወከፎ ዐለት ዲበ ካልእ ለሱኣል እንዴ ኢንበጽሕ፣ ሱኣል ካልእ ሙምክን እግል ተተላልዩ ትቀድር፣ ያኒ፣ ዲብ፣ ያኒ፣ ንዛም ክን እግልሚ፣ ያኒ፣ በወረት እግልሚ ጣኢፊ ንወስፉ ለነ፣ ለወስፍ ናይለ ጣኢፊ ሚ ተ ለትወስክ እግለ፣ ያኒ፣ ሙምክን እግለ መዓረደት። እስኪ ዲብለ ንትሃጌ ካልእ ሕሬታ ሙምክን ምስሉ ለረብጥ ሰዋል እግል ህሌ፣ ትፈደል ኡስታዝ ዐብደልረሒም። ጠብዓን ለሙዛሀራት ተዕቢር ቱ፣ ተዕቢር ናይ ረፍድ አው ናይ ተእይድ ገብእ ያኒ። ፈእብሊ ሰበብ ያኒ ለመጅሙዓት ሐሰብ ለእምካናቶም ዩዲኑ ሓጀ። መሰለን እሊ ናይ ሼክ ሸዕባን ለሐስለ እስትንካር ወረፍድ ገብእ ያኒ። ዲበ ተንዚም አኪድ ብዙሕ ነዋቅስ ለህለ ዲቡ፣ ላኪን ዲበ ተዕቢር አዳም ኢልትሐሜኒ። ቀደሚሆም በርዱ እሎም ናይ ጴንጠ ልትአሰሮ መጅሙዐት ንኢሽ ናይ ጴንጠ እንደ መጽአው ቀደምለ ሰፋረት ክምሰል ለብዕዳም ለወዱ እቶመ ሙዛሀራቶም ወዱ ያኒ። ለአስረ ቀሳውሰት ናይ ጴንጠ እሱራም ዐለው፣ ወእግሎም እግል ልፍገሮ ወታሪኮም እግል ልዘከር ያኒ። ፈእብሊ ሐጅም እሊ ዶል ገብእ፣ ጠብዓን ለንዛም ለስተግሉ እግል ለሙስልሚን ወለመሲሒን እግል ልካፍሎም፣ ወሐር ቀድየት ናይ መረት ዮም ናይ ሼክ ናይ እስላም ለአስር ወፈጅር ሙምክን ሼክ ናይ ክስታን ለአስር ወሀከዘ፣ ያኒ ለአስተምር ያኒ። ፈመዐ ዛሊክ ለተዕቢር ዐን ረፍድ ብአይ ሙስተዋ፣ ብአይ ሐጅም ሰኒ ቱ፣ ኢልትአቤን፣ ያኒ ምን ግሳይ ዲብ ቤት ወምን ዐደም፣ ያኒ ህግየ እንደ ፈገርከ ረፍድከ ተረፍዱ፣ እሊ ምሽክለት ኢኮኒኒ። ምን እሊ ሐይስ እግል ልግበእ ቀድር፣ አይወ እግል ልግበእ ቀድር። ምን ናሕየት ተንዚም፣ ካልኣይ ምን ናሕየት ተዋሱል፣ እኑ እዕትቃል ናይ ሼክ ሸዕባን ህወ እዕትቃል ናይ ኩሉ ኤሪትሪ ቱ። አዳም እብል እግል ለአምሮ ዲቡ። ለአኑ እንሰር ቀድየት ናይ እንሳን ቱ፣ ሕርየቱ ወሕቁቁ ቱ ለተንተህክ ለህሌከ። ዮመተ ልብሎ እዘ ሰሮም ሰነት 91 ከረ መራነት እንደ ልሰጀኖ፣ ሰነት 92፣ ሰነት 94፣ እለ አዳም ያ ጀማዐ ሚ ትወዱ ህሌኩም? ወሐር ሓጀ በሲጠ ተ። እሎም ናስአሞም ለህሌኩም እስላሞም ወክስታኖም ምስል እንደ ገብአው ምን ቀንጾ፣ እሊ መዓህድ ናይ ሙደርሲን ናይ መዓህድ ሳጁኖም ለህሌኩም ግልሚ ቱ። ሸዐብ፣ እሎም ውላድ ሸዐብ ቶም፣ ውላድ ሐይዋናት ወላ ከደን ኢኮኒን፣ ያኒ። ፈእንደ አምጸከ ምን እሙ ወአቡሁ ወላ ምን አጀኒቱ ወእሲቱ፣ እንሳን ክእነ ተቀይቡ፣ ያኒ፣ እሊ ሕኩመት ዛቱ ናይ እስትዕማር ናይ ደርግ ዋጅህ ኢኮን ወላ ናይ ሀይለስላሴ ኢገብኢኒ። ሐታ አያም ደርግ ዐለ ፍክረ ናስ ትትሓከም ዐለት። ሰሒሕ ተጃውዛት ዐለት ናይ ቃኑን፣ ላኪን ስቲል ተአምር እንተ ለወልከ እግልሚ ነስአዉ ወዲብ ሸወ ቀድየት፣ እግለ እዕትቁላሙ ለው ዲብ ሸ እዕትቁል ሀለ ወምዶል መሕከመት እግል ለቅረብ ቱ፣ ኩሉ ተአምሩ፣ ያኒ ማዕሩፍ ቱ፣ መሓሚመት ወደ እግሉ ምትሐዜ። ወአንሰር ለሸዐብ፣ ያኒ ስጀኖ ኢትስጀኖ ኢኮኒን ለሱኣል። ላኪን አዳም ሐቆ ትጸብጡ ሌከ ወተአስሩ ሌከ፣ እንተ ሐቆ ሕኩመት ናይ አማን ጋከ፣ መዕ እነ ሕኩመት ኢኮኒን ሽቁል ሸፈቲት ቶም ለወዱ ለለው። ላኪን ሕኩመት አማን ሐቆ ጋኩም፣ እለ አዳም ኸጠእ ወደ እንዴ ቤልኩም ዲብ መሕከመት ቀዱሙ። አነ ዲብ በርለማን ናይ ብሪጣንያ፣ ጀልሰት ዐለት፣ ገብለ ሐዋሊ ሰነ ወሽወየ ገብእ ሙምክን። እተ ሃውስ ኦፍ ሎርድስ፣ መጅልስ አልዕሙም፣ መጅልስ አሽዩኽ ዲቡ። በሐር ሙመስሊን ናይላ ሰፋረት ኤሪትርያ ዲቡ ዐለው። ወዲቡ አነ ዐልኮ፣ ያኒ ቤለውኒ፣ አነ ዲበ ቀዳያ ናይ እስላም ዲቡ ተሃገ ቤለውኒ። ወሐተ ሕትነ ዐለት በርዱ ጴንጤ ተ ምን ስጁን ናይ ሸዕብየት ለሀርበት ወለፈግረት ተ፣ ወብዕዳምመ ዐለው። ፈዚ፣ አልሙሂም ኩል ሐቴ ካይን ናዩ ተሃገ። ሐር ለሙመስሊን ናይላ ሰፋረት ቤለው፣ ንሕነ ሙዕተቀሊን አለብናኒ፣ ጻብጣሞም ኸወናቶም ወሊታት ቤለው። ፈአነ ሱአሌ ለዐለ ሚ ቱ፣ ምሽክለት ኢኮኒን ኸወነ ልግበኦ ወለ ሙጅርሚን ልግበኦ ለገብአው ልግበኦ፣ ዲብ መሕከመት ቀዱሞም። ማ ምን ሐቀክ 20 ሰነት፣ 30 ሰነት፣ 4 ሰነት፣ ሐተ ዮም እግል ትስጀኑ አለብካን። ሐተ እሊ ድስቱር ናይ ህግደፍ ናይ 97 ልብለከ፣ እምበር ቀራር ናይ መሕከመት እግል ሐተ ነፈር አክተር ምን፣ ማ አዕርፍ፣ 48 ሳዐት አው ለክእነ ምነ እግል ትስጀኑ አለብካን ልብል። ክልኤ ዮም መዕነቱ። ፈቤልናሆም፣ ሰብ አማን እንቱም ምን ገብእ፣ እሎም ጀሪመት ወደው ዶል ትብል፣ እብ መሕከመት ቱ ለትበህል። እንሳን እንደ አስበትከ ዲቡ፣ ወህቱመ ነፍሱ እንደ ዳፍዐ፣ ሐቆሃ ሙምክን አይወ ጀሪመት ወደ ወእሊ እግል ቲበል ቀድር። ላኪን ለዲብ መሕከመት ኢቀደምካሁ፣ ወለ ዐዱ ኢልርእዩ፣ ወለ መሓሚ አለቡ፣ ወለ ሐተ ሰሊብ አልአሕመር ወለ ልሂላል አልአሕመር ኢልርእዩ። እንደ ቀጠስካሁ፣ ያኒ ምን ሐያት ኩለ እንደ አፍገርካሁ፣ ሐር ሕኩም ተአሰድር ዲቡ እሊ ኢገብኢኒ። ዲብለ እግል ልብለሶ ኢቀድረውኒ ጠብዓን። ሐር ከልዓደ ዲብ ዕየሮም አተው እንደ ካተበው ወሊታት፣ ፈሚቱ ለቀድየት ናይ ሕቁቅ አልእንሳን ዶል ንብል፣ ርሳለቼ ሚ ተ፣ አልእንሳን እንሳን ሁወ። ዮመቴ እስሌማይ ሰጀነ፣ ፈጅር ክርስቴናይ ልሰጀን። ዮመቴ እትጃህ ሲያሲ ሙዐየን ልሰጀን፣ ፈጅር እትጃህ ሲያሲ አኸር ልሰጀን። ያኒ ንሕነ ሰነት 2001 መሰለን፣ ምን አንጀሕ ሙዛሀራት ወዴና ዲብ ለንደን፣ ዮም 19 ሸህር 8 2001። ወእሊ ሙዛሀራት እሊ መዐለ ለG15 ለወድዉ ለዐለው ሙጣለባት ናይ እስላሕ ወናይ ሙሓሰበት እግሉ እንደ አየድነ ወዴናሁ፣ ወዲብ ኤምቢሲ ፈግረ ለህግየ፣ ወዲብ ሕኩመት ብሪጣንያ ዐሪደት ቀደምነ እኑ እሊ እግል ሊደው፣ ያኒ ደغጥ እግል ሊደው ዲበ ንዛም ያኒ። ፈእትዘከር ለአያም፣ እሎም ዲበ ሙዓረደት ለዐለው ምስልነ ወንሕናመ ምስሎም ለዐልነ፣ እሎም እግሎም ከፎ እግሎም ደአየድኩም ሙዛሀራት ትወዱ፣ ለአኑ ለG15 ትትበህል ለህሌት ጀማዐት ኢሰያስ ለዐለው መስኡሊን ዐባይ ለዐለው ቶም ቤለውና። ወንሕነ ቤልናሆም፣ ያ ጀማዐ፣ ህቶም ሰንያም ቶም ወእንቱም እኩያም እንቱም፣ አው እንቱም ሰንያም እንቱም ወህቶም እኩያም ቶም ንብል የሌናኒ። ዲብ መሕከመት ባጽሓም የሌናኒ። ላኪን ዮመቴ እንቱም ግቦ ህቶም ግቦ ሶት ናይ ሙሓሰባ፣ ናይ እስላሕ፣ ናይ ዲሞቅራጥየት፣ ናይ ሕኩም መደኒ፣ ሕኩም ስያደት አልቃኑን ወክእነ ዶል ልብል ንሕነ ነአይዱ። ለአኑ ለመሰለት ቀይሕ ወጸሊም፣ ሐጪር ወረዪም ኢኮኒኒ። መሰለት ናይ መብደእ ተ። ዮመቴ ሕደግ ህቶም ኢኮን፣ ኖሱ ኢሰያስ ዛቱ፣ ያ ጀማዐ አስተግፈርኮ፣ ዲብ ረቢ አቅበልኮ፣ ወአዜ ምን እለ ወሐር ግድም ንዕኖ፣ ምስል ናስንዩ ለአኬናሁ ንሕነ ወምን ልብል፣ አህለን ወሰህለን ንብሉ። ሐር ለጀራይሙ ለብዕድ የኒ እብ ጥሩቅ ቃኑንየ ወእብ ጥሩቅ ናይ መሕከመት እቡ ልትረኤ ያኒ። ፈእንሰር ከናሽጢን ንሕነ ለነአይዱ ለመባድእ ቱ እንዲኮን፣ ለመውዱዕ ሸዕብየት ዐላ ወጀብሀት ዐላ ወፍላን ዐላ ወክእነ ዐላ ኢኮን የኒ እንደ ቤልና፣ ወፍዕለን ምን አንጀሕ አልሙዛሀራት ገብአት። ወሐተ ያኒ ዲብ እዕላም ናይ ኤሪትርየ፣ ዳክል ኤሪትርየ ለአያም አድማስ ወምስትያት ወገለ ልቡሉ፣ እሱብዱይ ዐለ ናይ ጀራይድ ሽወየ ሰሓፈ፣ ዲቡ ፈግረ ለሀገጊት እሊ። ወአድማስ ልቡለ ዲበ አነ ዛቱ ገሌ ኮት ወደውኒ፣ ዲበ አልሐያ ወዲበ አዘማን ልቡለን ጀራይድ ዲቡ እሊ ዋዲ ዐልኮ፣ ያኒ ስቴትመንት ዋዲ ዐልኮ። ፈዲቡ ኮት ወዱ። ሐቆሁ ብሸህር ተቅሪበን እግለ G15 ኩሎም ሳጀነዎም ያኒ። ብልፍዕል ቀርአናሁ ለአክባር ለናይኩም ናይ ለንደን፣ ለወቅት ለሀ ተማም ታብዐናሁ። አነ ብንስበ አዜ ያኒ ሓልየን ኡስታዝና ዐብደልረሕማን ያኒ ለሙዛሀራት አዜ ያኒ ዲብ በርለማን በጠርኩም ወእሕትጃጅ ወዴኩም ወደቅጥ ግቲደ እብ ሕኩመት ብሪጣንያ ዲብ እሊ መዋዲዕ እሊ ብልሙናሰበ እግልና ዲብ ጅወ ዲብ ዐድነ ከማን ብዙሕ ሸጀዐነ ለዐለ አሽያእ ቱ። ላኪን አዳም ትም እንዴ ቤለ ሕሹክሹክ እንዴ ቤለ ልትሃጌ ዲቡ እንዴ ኢኮን ዐው እንዴ ቤለ ልትሃጌ ዐላኒ። እትለ ሙዛሀራትነ ላኪን አቅበልነ ምን ገብእ፣ ለሙዛሀራት እንዴ ልጥዕፍ፣ እንዴ ልጥዕፍ፣ እንዴ ልጥዕፍ ጋይስ ዐለ ባዕዲን ተእሲር ገብአ ዲቡ፣ ልእትጃህ አጣይፍ ተእሲር ገብአ ዲቡ። አዜ፣ ያኒ ንሕነ ሓልየን እሊ ሙዛሀራት እግል ነዓልጁ ነሐዜ ህሌነ። መሰለን፣ ያኒ እንተ በደል መ ሼክ ሸዕባን እንሳን ቱ፣ ያኒ ዮም ሼክ ተአሰረ ፈጅር ቀሺ ልትአሰር፣ እማለ ቀሺ ተአሰረ፣ አዜ ሼክ ልትአሰር። ፈማ ሙምክን እንተ፣ ያኒ ትጃህ መዓይን እንደ ነዘምከ፣ እንደ ጌሰ ቀደመ ሰፋረት፣ ሐድ ሰዓት ለሰፋረት እንተ ተአምን እባን፣ ያኒ ዕሳበት ቶም ትብል ወረቀት ናይ ወክጣብ ናይ እሕትጃጅ ተህይቦም። ወፊ ነፍስ አልወቅት፣ ያኒ፣ ጠብዓን። መስለት፣ ያኒ፣ እንተ ዲቡ፣ ያኒ፣ እትጃህ መዓይን እንደ፣ ያኒ፣ ይምክን እንደ ነሰከ ሼክ ሸዕባን እግልሚ አተመስለምካሃ ለቀድየት። እግልሚ ዲብ ኤሪትርያ ዓመትን ኢትወድያ። ህታት ለቅሰት ለህሌት። ዲብለ፣ ያኒ፣ ምክን ወዓለጅናሃ ወቀደርና ዐነ መስለክ? ለትቀደር ህቱ ሚ ትመስለከ? አወለን፣ ረቢ ልብል፣ ላ ዩከልፍ ላሁ ነፍሰን ኢላ ውስዓሃ። አዳም እበ ቅድረቱ ወዴ ወእበ ፈሀም ናዩ ወዴ። ፈንሕና ጠብዓን ናስ ዲሞቅራጥይን ወአሕራር ወሕርየት ለንብል ሐወጋና፣ እግል ነቅበል ብነ አዳም እበ ለሐዘዩ እግል ልትነዘም፣ እብ ዲን ልትነዘም፣ እብ ቀቢለት ልትነዘም፣ እብ ቀውምየት ልትነዘም፣ እብ እቅሊም ልትነዘም፣ ምሽክለት ኢኮኒኒ። ጣለማ ህቱ ሕቁቅ ቱ ለጣልቡ ለህለ፣ ወጣለማ ህቱ ሕቁቅ ናይ ብዕዳም ዲቡ ልትዓዴ ይሀላኒ፣ ምሽክለት አለብናን። አዘ ለዕላጅ ናይለ ቀድየት እብላ እግል ትፍሀመ ግሩም ያኒ። ፈእሎም እብ ሽዓር ናይ ዲን በስ እቡ ግንታጌቱ ወለ ናስ ናስናቱ ወናይናቱ ከላስ ሐው ልብሎ ምሽክለት ኢኮኒኒ። ለብዕድ ለእለ ገበይኩም እለ ሰኔት ኢኮኒኒ ወነታይጅ ሰኒ ተማጽኢኒ ወለሸዐብመ ሙምክን ሽወየ ትካፍሉ። ላኪን እብ ብዕደት ጠሪቀት ምነ ተሐይስ ግኒዴ ቱ ሐው ልብል ገብአ ከማን ለሜዳን መፍቱሕ ቱ። ናም። ያኒ ህቶም ኢለበጥሩከ ወለ ገይሮም ማ ይወግፈክ። ያኒ እቀድር ለቤለ ምነ ለሐይስ እግል ኢዴ እቀድር ቱ ለልብል ሊዴ። አነ ዳይመን ጀማዐት ልብሉኒ አያም ሐቴ እሊ መድረክ ልቡሉ መጅሙዐት እስትብድያም ዐለው ተንዚም። ማለትም ቤልኮ፣ ዳይመን በዲር አንተቅድ ወእብል፣ ያኒ፣ እብል ዳይመን ለአዳም ትጃህ ናይ ተውሒድ ግልጊስ ብዲቡ፣ ዲብ ተሓሉፍ ግሌተ ብዲቡ፣ ወክነ ንብል ዐልነ ብዳየት አልፌናት ወአዋክር ትስዒናት ኢለ 2005 ወ6 ያኒ። አልሙህም፣ ሐቆሁ አመርኮ እነ ንሕነ ምሽክለትነ ዛትያ ተ፣ ዳክልያ ተ፣ አክተር ምነ ካርጅየ። ፈሽወየ ስቴፕ ባክ እንዴ ወዴኮ፣ ለመዋዲዕ እግል እብ ህዱእ እግል እድረሶ አስተብዴኮ፣ ያኒ። ፈእትዘከር ቤሌኒ ዎሮት ያኺ ሚ ቱ ዲብለ ጀማዐት መድረክ ሐተ ትብል ይህሌካነ ወኢትሃጌካነ፣ ሚ ቱ አፎ አዘምከ ቤሌኒ። ፈቤልኩ እግሉ አዘም፣ እግል ሚ ትሃጌ ቤልኩ። ምነ ተሐይስ ብዬ ምን ገብእ፣ በዲር ንሕነ ተሓሉፍ እንደ ህለ፣ መሰለን፣ 99 ዶል አስተብደ፣ 10 ተንዚማት አተው ዲቡ፣ ማሻአለ ቤልነ፣ አይ ዋሕድ ሕሩይ ቀንጸ ብለ ወለ ብለ ቤልነ፣ ዲቡ ለተሓሉፍ ተአተ። ካርጅ ተሓሉፍ ሶት እግል ንስማዕ ኢንሐዜ እንብሎ ዐልነ። እንከትብ ወንትሃጌ ዐልነ። ወንነዝም ዐልነ። ወሙዛህራት እንወዴ ወእጅትማዓት ዓመ እንወዴ ወኩሉ ሺ። ላኪን ሐቆ ርኤነ ለሕማም ዳክል ተሓሉፍ ለህላ ወዲብ ዳክል ተንዚማት ተሓሉፍ ለህላ ቤልኮ፣ ሙምክን ያ ጀማዐ እሎም ሰብ እሎም አማኖም ቱ፣ እሊ ተንዚማት እሊ ምኑ እንዴ ሬመው እግል ሊደው ሕዝየቶም፣ ሙምክን፣ አነ ለኢአምሩ ለዐልኮቶም ለልአሙሩ ሀለ ማዕነቱ ቤልኮ። ፈእብል ሚ ቱ፣ እንተ የም ምነ ተሐይስ ግቲደ ትቅደር፣ አው ከማን ምኑ ለሐይስ ተንዚም እግል ኩሉ ለለስተውዕብ ብከ እግል ልግበእ ብዲቡ ኢገብአተ፣ ላኪን ከሊ ዋሕድ፣ ክል ዋሕድ፣ አዜ ክምሰል ለቤልኮከ፣ መሰለን፣ መጅሙዐት ህሌት ናይ ጴንጤ ኤሪትሪያ ሪሊዝ ልቡላ ሙነዘመት ተ። ሙክተሰ እሎም ዲቦም ለልሐስል ለህለ መዛልም ዲቡ ሙክተሲን ቶም። ምሽክለት አለቤኒ። አነ ብልዓክስ ምኖም እትዐለም አዜ ለዲቦም ለሐስል ለህለ ዙልም አነ አምሩ ይዐልኮን ሰራሐተን። ያኒ ኩሉ መሰለን ንሕና እዘ ከሙስሊሚን መሰለን ኩሎም መሲሕይን ሐተ መስለነ ያኒ። ላኪን ዙልም ሀለ ዲቦም ለሐስል ምን ጀሆቫሆም ኢላ ጴንጤሆም ኢላ ሐተ ተዋህዶ ወካቶሊክ ወኩሎም ወከኒሻ ኩሎም ዙልም ልትከረ ዲቦም። ፈብሊ ሰበብ አዳም እብሊ ንኢሽ ደረጀት እሊ እግል ኢዴ ተሐው ቤለ መሰለን እግል ነዘምቱ፣ ወብለ ዕንዋን እሊ እግል እግበእ ቱ እሊ ዶል ልብለከ፣ ቀደርከ ምን ገብእ ትሳዕዱ ዐለ ፍክረ። አነ ዘ ማ ዐንዲ ማንዕ፣ ቀደርኮ እግል ሒደር ምን ገብእ፣ እብ ስሜት እስላም ሊደዩ፣ እብ ስሜት ቀቢለት ወለ ቀውምየት ሊደዉ፣ ወለ እብ ስሜት ሐተ ጣይፈት ናይ ጴንተ ትግበእ፣ ወላሂ ዮም ፍርሰት ምን እረክብ ሐድሩ። ለአኑ ክምሰል ለቤልኮከ ሕቁቅ፣ መሰለት ናይ ሕቁቅ አልእንሳን ተ። بهذه المناسبة ممكن ሐቴ መረት ለአያም ለአቡን ናይለ ከኒሰት ናይ ተዋህዶ፣ ተሕተ ረህን ልእዕትቃል ምነ ሱልጠቱ፣ ሱልጠ ልከነስየ ከረዉ ዲብ ረህን ልእዕትቃል ከዲበ አተው። ወሐር እንሰር ለህለው ለናሽጢን ለኤሪትርይን፣ መሲሒን ቶም ዲብ ከኒሰት ናይ ዮናንይን ተ መስለኒ ወላ ናይ መስርይን ይአምርኒ። ዲብሊ ወስጥ መዲነ ተ፣ ወሰጥ ለንደን፣ ተዛሁረ ነዘመው። ወእግል ልትሃገው ዐን እሊ፣ አቡን እሊ ቀሺ ዐቢ ማዕነቱ ፓትርያርክ። ፈአነ ሐደርኮ። እተ ከኒሰት ሐደርኮ ወምስሎም ዲቡ ዐልኮ ወመውቅፍየ አብዴት። አዜ አነ፣ ምእመናን ናይ ከኒሰት ይአናኒ ወላ ናይ ተዋህዶ ወላ ናይ ገሌ ይአናኒ። ላኪን እሊ እናስ እሊ ከእንሳን ቱ እሊ ጋዕድ ትንተህክ ሕቁቁ፣ ያኒ قبل هذا وذاك ህቱ እንሳን ቱ። ወብታሊ አነ ጋዕድ እዳፍዕ ዐን ሕቁቅ እንሳን ኤሪትሪ ወቀዕ ዐለይሁ ዙልም፣ ያኒ። ወብልፍዕል፣ ነፈር ዐለ ሑነ፣ ምነ ውላድ ከበሰ ለመሲሕይን ቱ፣ ወከትበ ዲቤ ቤሌኒ፣ ተቅሪበን አነ፣ ሙምክን አነ አልወሒድ ኩንተ እስሌማይ ወላ ዋሕድ አው እትኔን ዐለው ገብኦ፣ ላኪን አልሙህም ቤሌኒ፣ ያኸ መረ ትረያሕኮ ዶር ረኤኮ ከተ ከኒሰት ዮም ምስልነ ወዐልከ ወገሌ ቤሌኒ። ፈቤልኩ ሹክረን፣ አነ ጠብዓን ዋጅብዬ ቱ ለወዴ ለዐልኮ፣ ላኪን ኮይስ እነክ እንተ በርዱ አስተሕሰንተ ሀዘ አልመውቅፍ ቤልኩ ያኒ። ፈምግል ኢበለከ ሐዜኮ፣ አነ አዜ ለወቅት ኢቤልኮን፣ ግልሚ ዲብ ከኒሰት ወድዉ ሀለው፣ ወግልሚ እግል እሊ ቀሺ በስ ዲቡ ልትሃገው ሀለው ኢቤልኮኒ። ምን ቀድር አነ ሙዛህረት ዐባይ እግል ኢዴ ናይ እሊ እናስ እሊ፣ አው ናይ ገይሩ ምን አልሙዕተቀሊን፣ ምን ሙስሊሚን፣ ገይሩ ሙስሊሚን፣ ሐታ ናይ ጀብሀት ሸዕብየት ወህግደፍ ለዐለው፣ ሙምክን ወወዴኮ ዐልኮ፣ ኢቀደርኮኒ፣ ኢወዴኮኒ። ጠይብ፣ ምስለ ወዴ ህን ምን በጥር ሚ ተ? እት ከኒሰት ወደዉ እንዴ ቤልኮ፣ ወእግል ቀሺ፣ ናይ ቀሺ ዲቡ ረከዘው እንዴ ቤልኮ፣ ያኒ ምን ኢሻርክኒ ሰኒ ኢኮኒኒ። ፈአነ ለቃዒደት ለብለ ሚ ተ መስለከ? አዳም ሐሰብ ቅድረቱ ቱ ለወዴ። እግል እሊ ቱ ለአንዝደክ። ተፈደል። ተማም ኡስታዝ። ተማም። ሐሰብ ቅድረቱ ወዴ። ወሐር፣ ምኑ ለለሐይስ እግል ሊዴ ለቀድር ህኒ ሊዴ ማዕነቼ ቱ። ላኪን ኢለትናሹነ። እሎም ለሐውናመ ለእግል ነዘመው ህቶመ ኖሶም ሙራጀዐት ሙምክን ምን ወዱ፣ ወልብለ ሙምክን ተንዚም አልጃይ ሙምክን ከሊነ ንሕነ ነዕምሉ ሽወየ አውሰዕ ወንትዋሰል መዓ ናስ። ወእግል እሊመ እግል ኢበለከ፣ እዘ እሊ ሙዛሀራት ናይ ሼክ ሸዕባን፣ እት ለንደን አስተብደ፣ አውሮፓ በጽሐ ሀላ፣ ወእዜ ዋሽንግተን ከማን ሻብብ ሀላ። ያኒ፣ ሐተ ምነ ሙነዝሚን እትዋሰለ ምስልዬ፣ ቤሌኒ ያኸ አስማእ ሐውነ ናይ መሲሕይን ምስልነ እግል ንሻርኮ ነሐዝዮም ሀሌነ፣ ፈለተአምሮም ምን ብከ ቤሌኒ። መዕና እሊ ሚ ቱ ለለሬከ ለመውዱዕ ፍዕለን ተቅይም ዋድያም ሀለው፣ ሙምክን ገለ አው ከትር ወመጽእ ለሀለ ሙምክን ምን እሊ ለሐይስ ወእግል ኩሉ ለጀምዕ፣ ሙምክን ተዛሁረ እግል ሊደው ቶም ማዕነቱ። ፈንሕነ ለንርእዩ ሚ ቱ፣ አወለን፣ ኢዳነት አልመውቅፍ አልገይር ኢንሳኒ እግል ንዛም ወተዕርየቱ፣ ሼክ እናስ ዐቢ መሰለን ምን ከልወቱ ትነስኡ፣ ወሐር ለከልወት ደብእ፣ ወሐር የኒ፣ ያኒ፣ ዛቱ እግል ለአዕተርፎመ ኢለሐዙኒ። እንደ አብደው፣ سؤال سهل أستاذ عبد الرحمن። እንደ አብደው ኢከጅሎኒ ከማን ሐር ቱሀም ወዱ እግሉ፣ ቱሀም ናይ ማ ተሊቅ፣ ያኒ፣ ብኢንሳን ሐተ እግል ልስመዓመ ለአለቡን፣ በስ ዐሊግ ናዮም ደውደው፣ ሀገጊ ለህኩይ ልትሃገው፣ ያኒ። ተማም ዐብደርሕማን፣ አዜ ሕና ጠብዓን ሱኣል ዐለ፣ ሙምክን ትሕጭር እንዴ ቤልከ፣ ያኒ እንተ ዕሳበት እንዴ ቤልከ ዶል ወስፎም ወገይስ ዲበ ቅባለ ሰፋረት፣ እግልሚ ቅባለ ሰፋረቶም ገብእ፣ ክመ ቤልከ ዲበ እግልሚ ቀደመ በርለማናት እንዴ ገብአ፣ ያኒ ንሕና ዘይ ሙዕተቀሊን ናይ ኤሪትርያ ጂል እሊ ሱኣልከ ደሩሪ ቱ። ሐቆ፣ አይወ፣ ዲብለ ተሃይገለ ሐሬታን ዲበ። እንሻአላህ። እለ ሱኣል ሙሂም ቱ። አወለን፣ ለጀሪመት ለአርተክብ ለህለ ለንዛም ቱ። ዕሳበት ቱ፣ ሽፍታይ ቱ፣ ለገብአ ልግባእ ለንዛም ቱ። እተ ቤቱ እንደ ጌስከ፣ እንተ ለወዴካሁ አነ ኢትከበቱ እንደ ትብል እለ ሸጃዐት ተ፣ ማሻአላህ፣ ያኒ። አትዘከር አነ አያም፣ እሊ ሙዛሀራት እንደ ወዴ፣ አቅተርሕ ዐልኮ ዲበ አዳም፣ ያኸ ዲበ አፍለባብ ናይለ ሰፋረቶም ኒደየ፣ ሰፋረት ህግደፍ ወለ ህግያነ እግሎም ነብጽሑ ክእነ ልብል ዐልነ። ፈለአዳም ያ እብ ፈርሀት ልግበእ ያ እብ ዐደም አምሮት፣ ማ ካን ዩስተሕሰን ሀዘ ሺ። አሕሰን እተ በርለማን ወእተ ሕኩመት ናይ ብሪጣንያ እንደ ጌሰ ምን ወድዩ ልብሉነ ዐለው። ላኪን፣ ምሽክለት ኢኮኒኒ፣ ዐደግ፣ ሰፋረት ማዕሩፈ ወመክተብ ማዕሩፍ ናይ ህግደፍ፣ ወእሊ አስለን ወከር ናይለ ንዛም ቱ፣ አስለን ናይ እስትኽባራቶም ወናይ ጀምዕ ማዕሉማት ወሊታት ዲቡ ኢኮን፣ መስኡል ኤረትሪ ዲብ ፍንዱቅ ከሩይ ሀለ አው ዲብ ቤት ፍላን ከሩይ ሀለ ምን ልብሉከ ዲቡመ እንደ ጌስከ ትዛሀር ምሽክለት ኢኮኒን። ያኒ፣ ፈሀደ ማ የምነዕ ማዕነቼ ቱ፣ እንተ ተሐሬ ርሳለት ገ ተብጽሐ ለአትሐዘ ለሌከ እተ ንዛም ሐው ገበት እተ አካን ለንዛም እንደ ጌስከ ትትሃጌ ወእተ ሰፋራቱ እተ መካትቡ ወርሳለት ተሐዘ ሌከ እግል ረአይ ልዓም ልዓለም እግል ተስምዕ እባ በርዱ ክምሰሉ ትወዴ ናይ ጀኔቫ ልግበእ፣ ናይ ኒውዮርክ ልግበእ፣ ለአይ አካን። አይ ምኖም ቱ ለትሐዜነ ዐብደርሕማን? አዜ ንዛም አና ኩሉ፣ እንተ ሰጅን ኩሉ ለትሐዜ። ኢሰጅንኮ ልብል፣ እንተ ቀትል ኢቀተልኮ ልብል፣ አይ ምኖም ቱ ለመጽአ ዝያደት? አሕሰን ዲበ ሙነዘማት ድወልየ፣ ሙአሰሳት ሐኩምየ፣ በርለማናት፣ ዲቡ ምን ተበጽሕ ለሐይሰከ፣ ዲቡ ምን በጥር ወላ ቀደመ ሰፋረቶም ወረቀት እንደ ሀብከ ከምኑ ተቀብል ወእንደ ሰወርከ ተቀብል ወከላስ። አይ ምኖም። እቱ፣ ስምዓኒ፣ ኩሉ ምሽክለት ኢኮኒ፣ ክምሰል ለቤልኮከ፣ ኩል ሐቴ ካይን ሐሰብ ረአዩ ወሐሰብ መቅድረቱ ቱ። ፈልብል ሙምክን አነ እግል እሎም፣ ምን እትዓየሮም ወሶቼ ምን አሰምዖም ሐይስ ልብል፣ ሰሩ ህዬ ልብል ሙምክን ዲብ እሊ። ላኪን ፊ ኩል አልአሕዋል፣ አዜ ለወዱ ለህለው መሰለን እሊ ተሐሩካት ምን ትርኤ፣ እት ለንደን አማም ሰፋረ አስተብደ፣ ዲብ ስዌድመ አማም ሰፋረ ገብአ። አዜ ዲብ በልጂከ፣ ዲብ ብሩክሰል፣ ላኪን ዲብ እሊ እትሓድ አልኦሮፒ ገብአ ሀላ። ዲብ ዋሽንግተንመ እግል ልግበእ ቱ፣ ላኪን ሙምክን ዲብ ኒውዮርክመ ገብእ አው አማክን ሙክተሊፈ። ፈምሽክለት ኢኮኒን እንተ እግለ ንዛም ገድ ተስምዑ፣ ህቱመ ምን ኢሰመዐከ ወእግል ልስመዐካመ ምን ኢለሐዜ፣ ላኪን ገድ ተርእዩ፣ ደሩሪ ቱ። ግለ ሙአሰሳት ለብዕደት ከማን ወሙነዘማት ደውልየ ወገይረ፣ እሊመ በርዱ ትትዋሰል ምስሉ። መሰለን፣ ዮም አልሙዕተቀል ልትበህል ዐለ ዲብ ሸህር አፕሪል ሰነውየን ለገብእ። ላሐዝከ ምን ገብእ፣ ገብሊ ሰነቴን ተላተ፣ እስክ ሙመስሊን ዐን ሙነዘመት አልዐፉ አደውልየ ወገይርሃ ምን አልሙነዘማት አደውልየ ሻርኮ ዐለው ወመጽኦ። ፈለሙኻጠባት ፊ ኩል ልእትጃሃት ዶል ገብእ ሰኒ ቱ፣ እግል ልትሐሰር አለቡ ዲብ ሐቴ አካን። ለአኑ ለንዛም እብ ኩሉ እትጃሃት ዶል ተሃጅሙ፣ ሙምክን ለደቅጥ ናይከ እግል ልብጽሖ ቀድር። ላኪን ዲብ ሐቴ እትጃህ ወብዕድ እትጃህ አው ገፈልካሁ ሙምክን ብዙሕ ኢነፍዕን። ፈአና مع الناس اللي بيعملوا في كل الاتجاهات، لكن في نفس الوقت እትጃህ ሐቴመ ወዴ ሌኮ ሐው ቤሌኒ ነፈር ምሽክለት አለቤኒ። ዮም አነ ሰዎቼ በስ ግለ ሰፋረት ግለ አስምዑ ሐው ቤለ፣ ما فيها مشكلة። አነ ቀደርኮ ምን ገብእ ሰዎቼ፣ አዜ እሊ አያም እሊ መሰለን BBC ሙቃበለት ግል ሊደው ግሌ፣ ዲብ እሊ መውዱዕ ናይ ሼክ ሸዕባን ዐለ እግልነ በርናምጅ፣ ያኒ ሐር በስ حصل توقيت ولا تأخير، ما أعرف، لغوا البرنامج أو دخلوا فيه شخص ثاني يعني። ፈእብለ እንተ እዕላምየን ትትሃጌ ዲብ እሊ መዋዲዕ እሊ፣ እብለ ዎሮት ሙዛህራት ወዴ፣ ወእብለ ነፈር ብዕድ ዐራይድ ዲብ እመም ሙተሒደ ከትብ፣ ወሀከዘ ያኒ። ኩሉ ሐቴ ከይን እበ ቀድረ ሸቄ። ሐር ለአዳም እንደ ልትነዘም፣ ወእምካንያት ዶል ተህለ እግሉ፣ እግል ኩሉ እግል ትጅማዕ ለትቀድር ሐር እንወድየ። አዜ ላኪን ሐቆ ይአለብካኒ ሚ ትወዴ? ያኒ እበ ህለ እግልከ ትሸቄ ያኒ። ተማም። እብሊ ቱ ለአነ ለብል አሕሰን ሐል እግል እሊ ሚ ቱ፣ አትናሾት አው አትዓበዮት አው ሙባለጋት ወገሌ እንዴ ኢገብእ፣ አልሙሁም ኩሉ ሐቴ ለወድዩ ለሀላ ማዕቁል ቱ። በስ ما نتجاوز الحدود መሰለን፣ እሊ ንሕና ንጣልቡ ለሌና። አዜ ዲብለ ሱአልከ ለብዕድ መዐለ ንዛም ጣይፍ ወማ ጣይፍ ለልትበህል። እሊ ጠብዓን ግን ንጹህ ዲበ ሳልሳይ ክፋል ኡስታዝ ዐብደርሕማን። አዜ፣ ሶሪ። ዲበ ሳልሳይ ክፋል ግን ንትሃገ ዲቡ ቱ፣ እለ ዐን ንዛም፣ ለዓይነት ኖዕየት ናይለ ንዛም፣ ወብዕድ ህሌት ሓጃት ግነ ዲበ ሳልሳይ ክፋል፣ አክር ክፋል፣ ዲበ ግን ንትሃገ ዲቡ ቱ፣ ሐሳብ መተንሰትና ካልኣይ ክፋል እትሊ እንከልስ ህሌና፣ ሳልሳይ ክፋል ግን ንተላሌ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።